ତୁମେ ମୋର ଜୀବନ, ତୁମେ ମୋର ଜୀବନ। ଯମୁନାର କୂଳେ, କଦମ୍ବର ମୂଳେ, ଯମୁନାର କୂଳେ, କଦମ୍ବର ମୂଳେ, ଦେଖିଛି ଦୁଇ ନୟନ। ଦୂତିକେ ଗୋ, ତୁମେ ମୋର ଜୀବନ, ତୁମେ ମୋର ଜୀବନ। ହଏ କି ସଇନି? ହଏ କି ବାପ ଧନ ଗୋ। ଆଜି କାଣା ହେଇଛେ ଜାନଛ? କେ ଗୋ? ଚମ୍ପା ଫୁଲ ପରି ବନତା ଅଟଇ, ସୂର୍ଯ୍ୟଙ୍କୁ ନିନ୍ଦା କରଇ। ହସି ଦେଲେ ହସ ସେଇ ନାରୀ ଈଶ, ହସରୁ ମୁକ୍ତା ଝରଇ। ଦେଖି କରି ରୂପ ପାଗଳ ହୋଇଛି ମନ ହେସି ଛନ ଛନ। ଦୂତିକେ ଲୋ, ତୁମେ ମୋର ଜୀବନ, ତୁମେ ମୋର ଜୀବନ। ଆଲୋ ଏତାକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବଳନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବଳନ୍ତି ଦୂତୀ, କାହାଠାରେ ତୁମର ବଳିଛି ମତି, ତା ପାଶକୁ ଯିବି ମୁହିଁ। କହିବି ବଚନ, ମୋହିବି ତା ମନ, ମୋହନ ଗୋ ମୋହନ। ତୁମକୁ ଦେବି ଭେଟାଇ ନାରାୟଣ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। କାଁ ହେଲା ଜି? ମାଇ, ହବ ବାବୁ, ମୁଇଁ କାଣା ଖରାପ କଥା କହେଲି ନ? କାଁ ବୋଲୁଛେ ପିଲା? ବଡ଼ ସୁନ୍ଦର ବୋଲୁଛନ୍। କାହାକେ? ସେମାନେ ସୁନ୍ଦର ଥନ୍ କି କଲିଆ ଥନ୍ କି ଗୁରା ଥନ୍, ଇମାନଙ୍କର କାଁ ଗଲା ଗୋ? ନା ଗୋ, ଗାଡ଼ି ଯାଉଛେ ଯଦି ହାତକା ହାଲା ମାରୁଛେ। କେନ୍ତା? ଗାଡ଼ିକେ ଯାଇ ଦେ। ନିହେଲା କଥା କହୁଛନ୍ ମାମୁ। ଟିକେ ନ ଦିଅ। ହ୍ୟାଲୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟଇ ରାଜ ଦୁହିତ, ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜତନୟ। ଆରେ ଏତେ ବୋଲି ହରି ଦୂତୀ କର ଧରି, ଦୂତିକା ମୋର ସଜନୀ, ତୁମେ ଆଣିନ ଭେଟାଇ ଦେବ ଲୋ ସଜନୀ। ହେ କି ସଇନି? ହେ କି ବାପ ଧନ? ରାଧା ବୋଲବାକେ ତୁମର ମନଟା ଟିକେ ଖରାପ ଲାଗି ଯାଇଥିବା। ନାଇଁ ହେଇପାରେ ପିଲା, ତୁମେ ଯେନ୍ କଥା ଭାବୁଛ, ସେଟା କେଭେ ନାଇଁ ହେଇପାରେ। ଏ ବାବୁ, ଦୂତୀ ହଉଛେ କୃଷ୍ଣଙ୍କର ସ୍ତ୍ରୀ। ହଁ। ପହେଲା ନମ୍ବର ସ୍ତ୍ରୀ। ହଁ। କିନ୍ତୁ ଅନ୍ୟ ଗୁଟେ ସ୍ତ୍ରୀକେ ଯଦି ଆନିଦିଅ ବଏଲେ, ହଁ, ତାର ମନଟା କେନ୍ତା ଲାଗ୍ସି? ସେନ୍ତା ସଉତେନଟା ଟିକେ ହେଇଯିବା ବୋଲତେ। ହେନ୍ତା ତାର ମାନେ ଭାବୁଛେ। ଦୂତିକା ଲୋ ସଜନୀ ରେ, ଦୂତିକା ଲୋ ମତେ ଆଣିଦେ ରାଧା ଚନ୍ଦ୍ରମା। ରାଧିକା ଗୋ, ସଜନୀ ରେ ମତେ ଆଣିଦେ ବାଣୀ ଚନ୍ଦ୍ରମା। ତୋତେ ଲାଜ ନି ରହି ଖିଆ। ତୁଇ ହେ ବାଣୀକେ କାଁ କରବୁ? କାଁ କରବୁ? ପିଲା କାଁ କରବା ସେଟାକେ? ଆର୍ କେନ୍ତା ହେଲା ଗୋ? ଆରେ ଯାହା ଦେଖିଅଛେ ଯମୁନାର କୂଲେ ମୁଇଁ କଦମର ମୂଲେ। ଯାହା ଦେଖିଅଛେ ମୁଇଁ ଯମୁନାର କୂଲେ ଗୋ କଦମର ମୂଲେ। ଏ ଧନ କହି ନାଇଁ ପାରୁଛେ ତାର ଗୁଣ ସୀମା ଲୋ। ଦୂତୀ କାଲୋ ସଜନୀ ଗୋ, ଦୂତୀ କାଲୋ ମତେ ଆଣିଦେ ରାଧା ଚନ୍ଦ୍ରମା। ମୁହିଁ ପରମ, ଆରେ ଆମେ ନୁହେଁ ଭିନ୍ନ ଭିନ୍ନ ଗୋ, ଆମେ ନୁହେଁ ଭିନ୍ନ ଭିନ୍ନ। ଆଗୋ ଜୀବ ପରମକୁ ମିଶି ଗୁଟେ ଆତ୍ମା। ହେ ଜୀବ ପରମକୁ ମିଶି ଗୁଟେ ଆତ୍ମା। ଦୂତୀ କାଲୋ ସଜନୀ ଗୋ, ଦୂତୀ କାଲୋ ମତେ ଆଣିଦେ ରାଧା ଚନ୍ଦ୍ରମା। ହଇ କି ସେନି? ହଇ କି ବାପ ଧନ? ଆରେ ଆମର ସେ ଗୋପପୁର ରାଧା ମା କେନ୍ ଦେବା, ହେତୁର ଗୁରୁ ମୁଇଁ ତମକୁ ଡାକି ଦେଇଛେ। ହେଟା ନି ହେଇପାରେ ପିଲା। କାଁ ହେଲା ଯେ? ସେଟା ହଉଛି ଶାଶ ନଣନ୍ଦର ଘର। ମତେ ବଢ଼ିଆ ଲାଗ୍ସି ଡର ଗୋ। କାଣାକେ ଡରସୁ ଗୋ? ମୁଇଁ ଅନ୍ୟ କାଁ କଥା କହେବେ ରେ ବୋଲୁଥିଲି। କାଁ ବଏଲା ଯେ? କେନ୍ ଗୋପପୁର ତାକ ରାଧା ମାଇକେ ଦେଖିଛନ୍? ହଁ। ସେତେବେଲୁ ପିଲା ବଝା ହଉଛନ୍। ହେବା ନାଇଁ। ହେଟା ଭଲ୍ କଥା ନାଇଁ ସେ। କାଁ ହେଲା ଯେ ଭଲ୍ କଥା ନାଇଁ ସେ? ମାମୁଁ ଗୋ, ହଁ। ହେଲେ ଗୁଟେ କଥା ଗୋ। କାଣା ଗୋ? ଯେହେତୁ ତାକର ମାଇକେ ଆନିଦେମା, ହଁ। ଆମେ ବାବୁକେ ଆନିଦେବାର ଆଗରୁ ଗୋ, ହଁ। ଗୁଟେ କଥାଟେ ପଚରାମା। ପିଲାକେ? ହଏ ଗୋ। ଫେର୍ ଗୁଟେ କାଣା ପଚରାବୁ? ହଏ ମାମୁଁ। ପଚରା। ଆମର କଥା ଯଦି କହିଦେବେ, ତାହେଲେ ତାକର ମାଇକେ ଯାଇକିରି ଆନିଦେମା। ଆଗ ଦୀନ ଜନ ବନ୍ଧୁ, ଆହେ କୃପା ସିନ୍ଧୁ, ତୁମ ଶ୍ରୀ ଚରଣ ତଳେ ଥାଉ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ମାମୁଁ ଗୋ, ଆଗ ଦୀନ ଜନ ବନ୍ଧୁ, ଆହେ କୃପା ସିନ୍ଧୁ, ତୁମ ଶ୍ରୀ ଚରଣ ତଳେ ଥାଉ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ମାମୁଁ ଗୋ, ବାବୁକେ ତ ଜନମ କରମ ଇଟା ପଚରାଲେ କାମ ନାଇଁ ଦିଏ। ବାବୁକେ ଗୁଟେକେ ନୂଆଟା ଗୁଟେକେ ପଚରାମା କାଁ ବୋଲୁଛେଁ? ହେଁ? ବାବୁକେ ତ୍ରେତା ଯୁଗର କଥାଟା ପଚରାମା। ସେ ତ୍ରେତା ଯୁଗର କଥା କହିଦେବେ ବେଲେ ଆମେ ବିଶ୍ୱାସ କର୍ମା। ଆଗୋ ମାମୁଁ, ଆଗୋ ତ୍ରେତୟା ଯୁଗରେ ଗିରି କାହିଁ ଥିଲା, ବୁଝାଇ କହିବ ବାପ ନନ୍ଦବୋଳା। ତ୍ରେତୟା ଯୁଗରେ ଗିରି କାହିଁ ଥିଲା, ବୁଝାଇ କହିବ ବାପ ନନ୍ଦବୋଳା। ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ, ଇନ୍ଦ୍ର ବିବାଦେ ଟେକିଲ ମୋହନ। ତୁମେ ନ କହିଲେ ଆଉ କେ କହିବ? ତୁମେ ନ କହିଲେ ଆଉ କେ କହିବ? ତୁମ ଶ୍ରୀଚରଣ ତଲେ ଥାଉ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ମାମୁଁ ଗୋ, ଇ ତ୍ରେତା ଯୁଗର କଥା ଯଦି କହିଦେବେ, ତାହେଲେ ତାକର ମାଇକେ ଯାଇକରି ଆଇନେମା। ନାହେଲେ ନି ହେଇପାରେ ବଲ। ସଖା, ଇ କଥା କହିଲେ ତୁମେ ଆଣିଦେବ ତ? ସେମାନେ କହୁଛନ୍ ଯେ ତ୍ରେତୟା ଯୁଗରେ ଗିରି ମାନେ ପର୍ବତ କେନେ ଥିଲା, ଆର୍ ସେଇ ପର୍ବତ ଦ୍ୱାପର ଯୁଗରେ କେନ୍ତା ଗିରି ଗୋବର୍ଦ୍ଧନ ହେଲା? ବାବୁରେ, ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ଯାହା ପଚାରିଲ ମୁଇଁ ବୁଝାଇ କହୁଛି, ଯାହା ପଚାରିଲ ମୁଇଁ ବୁଝାଇ କହୁଛି ରାମାୟଣର କାହାଣୀ। ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ପିଲା, ଆଗୋ ତ୍ରେତୟା ଯୁଗରେ ଶ୍ରୀରାମ, ପିତା ସତେ ଗଲେ ଗୋ ବନ, ମୋର ଗଲା ରତନ, ମୋର ନାରୀ ରତନ। ପଞ୍ଚବଟୀ ବନେ ମୋର ଲଙ୍କାର ରାବଣ, ପଞ୍ଚବଟୀ ବନେ ମୋର ଲଙ୍କାର ରାବଣ, ହେ ସୀତାଙ୍କୁ ହରିଲା ପୁଣି। ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ସଖା, ଜଣେ କଳା ପ୍ରେମୀ ବନ୍ଧୁ ଆଜ୍ଞା ଆମର ଧୁତି କୁଷ୍ଠ ଢୁଲିଆକୁ ପ୍ରସ୍ତୁତ କରିଛେ ବୋଲେ ଦେଖବା। ହରି ବୋଲ। ଭଗବାନ ତାଙ୍କ ଚଳା ପଥରେ ପୁଷ୍ପ ବୃଷ୍ଟି କରିବେ ବୋଲେ ଦେଖବା। ହରି ବୋଲ। ଆର୍ ପରେ ଆନନ୍ଦ ଦେଖବା। ହରି ବୋଲ। ଆର୍ ପରେ ଆନନ୍ଦ ଦେଖବା। ହରି ହରି ବୋଲ। ଜୁହାର ପ୍ରଭୁ। ସଖା, ଆର୍ କେନ୍ତା ଅଛେ ଜାନଛ? ଆଗୋ ଇ ସୁଗ୍ରୀ ସଙ୍ଗେ ମୈତ୍ର ହେଲେ। ଆରେ! ସେତୁ ବନ୍ଧକୁ ଯେ ବାନ୍ଧିଲେ ଗୋ, ସେତୁ ବନ୍ଧକୁ ଯେ ବାନ୍ଧିଲେ। ଆଗୋ ଦୁଇଟି ପର୍ବତ ମୋର ଅଗଲି ଯେ ଗଲା, ମୋର ଅଗଲି ଯେ ଗଲା। ଆର୍ ସେମାନେ କାନ୍ଦିଲେ ପୁଣି। ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ସଖା, ଯେତେବେଲେ ରାମଚନ୍ଦ୍ର ଭଗବାନ ସେତୁ ବନ୍ଧକେ ବାନ୍ଧିଦେଲେ, ସେନେ ଦୁଇଟା ପର୍ବତ ଗଲି ଯାଇଛେ। ସେଟା କାଁ କାଁ ପର୍ବତ? ସେଟା ନୀଳ ଏବଂ ମନ୍ଦର ପର୍ବତ। ହଏ, ହଏ। ସେଇ ନୀଳ ମନ୍ଦର ପର୍ବତ କାନ୍ଦି କାନ୍ଦି କରି ରାମଚନ୍ଦ୍ର ଭଗବାନଙ୍କୁ କହେଲେ, ପ୍ରଭୁ, ଏତେ ପର୍ବତ ସମୁଦ୍ର ଭିତରେ ପକେଇଦେଲ, ଆମକୁ କାଁ କରି ଅଗଲେଇ ଦେଲ? ଆମକୁ ବି ଏ ସମୁଦ୍ର ଭିତରେ ପକେଇଦେଲେ ଆମର ମୁକ୍ତି ପଥ ପାଇଲୁ ବୋଲେ। ସେନେ ରାମଚନ୍ଦ୍ର ଭଗବାନ ତାଙ୍କର କାନ୍ଦିକେ ଦେଖିକରି କାଁ ବଏଲେ? ଆରେ କାଁ ବଏଲେ? ପହେଲା ନମ୍ବର ନୀଳ ପର୍ବତକେ କହେଲେ, ହଁ। ଆରେ ନୀଳ ପର୍ବତ ତୁଇ ଥିବ କଲି ଯୁଗେ ଜଗନ୍ନାଥ ହେମୁ। ତୋହର ପର୍ବତେ ଗୋ ମନ୍ଦିର ହୋଇବ, ହଁ। ତୋହର ପର୍ବତେ ଗୋ ମନ୍ଦିର ହୋଇବ। ଆରେ ଆମ୍ଭେଟି ରହିବୁ ପୁଣି ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ଇଟା ନୀଳ ପର୍ବତ ଗଲା, ତାପରେ ଆସିଛେ ମନ୍ଦର ପର୍ବତ। ଆରେ ମନ୍ଦର ପର୍ବତ ତୁଇ ଥିବ ଗୋପର ପଶ୍ଚିମ ଭାଗେ ଥିବୁ। ଇନ୍ଦ୍ର ବିବାଦରେ ମୁଇଁ ହସ୍ତରେ ଧରିବି, ଇନ୍ଦ୍ର ବିବାଦରେ ମୁଇଁ ହସ୍ତରେ ଧରିବି। ଆରେ ରାମାୟଣର କାହାଣୀ ନବ ନବୀନା ଚନ୍ଦ୍ର ବଦନା, କେତେ ହେଉଛ ତୁମେ ଗୁମାନୀ। ସଖା, ଇଟା କେନ୍ ରାମାୟଣରୁ ଗଲା? ଦାଣ୍ଡି ରାମାୟଣରୁ ଗଲା। ତାରପରେ ଆସି ହଉଛେ ହରିବଂଶରୁ। ହରିବଂଶର ଶ୍ରୀକୃଷ୍ଣ ଜନ୍ମଖଣ୍ଡର 26 ପୃଷ୍ଠାର ପ୍ରମାଣ ଅଛେ ଯେ ଗିରି ଗୋବର୍ଦ୍ଧନ କେନ୍ତା କରି ତାର ମାନେ ହେଇଥିଲା, ଗିରି ଗୋବର୍ଦ୍ଧନର ଜନ୍ମ। ଆଗୋ ମଧୁ ଦୈତ୍ୟ ଦିନେ ମୃଗୟା ଗଲା, ମନ୍ଦର ପର୍ବତ ଗୋଷ୍ଠୀ ମାରି ଫାଲେ ଫିଙ୍ଗି ନ ଦେଲା। ଆଗୋ ମଧୁ ଦୈତ୍ୟ ଦିନେ ମୃଗୟା ଗଲା, ମନ୍ଦର ପର୍ବତ ଗୋଷ୍ଠୀ ମାରି ଫାଲେ ଫିଙ୍ଗି ନ ଦେଲା। ଗୋପର ପଶ୍ଚିମ ଭାଗେ ପଡ଼ିଲା। ଆଗୋ ସେଟା ହେଲା ଗିରି ଗୋବର୍ଦ୍ଧନ। ସଜନୀ ଗୋ, ସତା ହରିବଂଶରେ ପ୍ରମାଣ। ହଇ କିସାନୀ, ତୁମେ ଯେନ୍ କଥା ପଚରେଇଥିଲ, ମୁଇଁ କହିଥିଲି ତୁମେ ଆନିଦେବ ଯେ ରାଧାକେ। ହେଟା ଭଲ୍ କଥା ନାଇଁ ସେ, ତୁମର ମା ବୁଆ ଖୋଜୁଥିବେ, ତୁମେ ଘରକେ ଫେରି ଯାଅ ପିଲା। ହେଟା ଭଲ୍ କଥା ନାଇଁ ସେ। ଆର୍ ଫିରବାର୍ ଲାଗି ଆଇଛୁଁ। ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଲୋ ଦୂତୀ। ନାଇଁ ହେବାରଟା କି ଗୋ ଦୂତୀ, ନାଇଁ ହେବାରଟା କି? ଏ ବିଲା, ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଲୋ ଦୂତୀ। ନାଇଁ ହେବାରଟା କି ଗୋ ଦୂତୀ, ନାଇଁ ହେବାରଟା କି? ଯମୁନା ଘାଟେ ଥିଲା ହଳଦୀ ମାଖି, ଯମୁନା ଘାଟେ ଥିଲା ହଳଦୀ ମାଖି ଗୋ ଦୂତୀ। ନାଇଁ ହେବାରଟା କି ଗୋ ଦୂତୀ, ଲେତି ଗୋ ଦୂତୀ, ସୁନ୍ଦିରି ଲେତି। କାଁଥୁ ଲାଗି ଆମେ ତମକୁ ପଠଉଛୁ ଜାନଛ? କାଁଥୁ ଲାଗି? ଆଗୋ ମୁହେଁ ମାଖିଥିଲା ପାଉଡର, ଶାଢ଼ୀ ପିନ୍ଧେଲ ହରଜପର ଗୋ, ଶାଢ଼ୀ ପିନ୍ଧେଲ ହରଜପର। ଏ ଗୁଡ଼େ ମାଖିଥିଲା ଅଲତା, ଏନ୍ତା ଧନ ସେ ଦିଶୁଥା ଗୋ, ଏନ୍ତା ଧନ ସେ ଦିଶୁଥା। ଋଷି ମୁନି ମାନେ ମାରବେ ଆଖି, ଋଷି ମୁନି ମାନେ ମାରବେ ଆଖି ଗୋ ଦୂତୀ। ନାଇଁ ହେବାଟା କି ଗୋ ଦୂତୀ, ନାଇଁ ହେବାଟା କି? ହଏ କି ସଇନି? ହଏ କି ବା ପଧନ ଗୋ। ଆର୍ କେନ୍ତା ଦିଶୁଥିଲେ ଜାନଛ? ଆଗୋ ଗାଲେ ଥିଲା ରାଶି ଚିହ୍ନାଟେ, ପାଲେ ଧରି ଦେତି ଚୁମାଟେ ଗୋ, ପାଲେ ଧରି ଦେତି ଚୁମାଟେ। ଏ ଗାଲେ ଥିଲା ରାଶି ଚିହ୍ନାଟେ, ପାଲେ ଧରି ଦେତି ଚୁମାଟେ ଗୋ, ପାଲେ ଧରି ଦେତି ଚୁମାଟେ। ଉକେ ସେନ ରାତି ହଉଛେ ଘାଟି, ଉକେ ସେନ ରାତି ହଉଛେ ଘାଟି ଗୋ ଦୂତୀ। ନାଇଁ ହେବାଟା କି ଗୋ ଦୂତୀ, ନାଇଁ ହେବାଟା କି? ହଏ କି ସଇନି? ହଏ କି ବା? ତୁମେ ଯଦି ରାଧାକେ ନାଇଁ ଆନବ, ଆଜି ମୁଇଁ ମରିଯିମି ଇଠାନେ। ସତେ କେଁ? ହଏ ଗୋ। ହେଟା ହେଇ ନି ପାରେ ପିଲା। କାଏଁ ହେଲା ଯେ? କେନେ ମାଇ ଭଞ୍ଜା ଚୁରା ପିରତି ହେସି? ହେଟା ଭଲ୍ କଥା ନାଇଁ ସେ ପିଲା। ଭଲ୍ କଥା। ହେଟା ଭଲ୍ କଥା କାଏଁ ଗୋ? ମାଇ ଭଞ୍ଜା କେନେ ଚୁରା ପିରତି ହେଲାନ ଦେଖଲୁ ନ ତୁଇ? ଝକାଝକ୍। ଇ ପିଲାଟା କଥା ବୋଲି କଥା କହୁଛେ କାଏଁ ଗୋ? ତମର ଆଡ଼େ ନି ଚଲବାର୍। ଉହୁଁ। କାଁ ସୋର୍ ପାଇବ ରେ ମା? ତମେ ତ ଉଠିଲ ହାତୀ ଗିଜ୍ ଦେଖୁଛ। ମା ପିଲା। ଆଗ ଦୀନବନ୍ଧୁ, ଦୀନବନ୍ଧୁ, ମୋର କଥା ମାନି ଫେରି ଯିବୁ, କଥା ମାନି ଫେରି ଯିବୁ ଗୋ। ଦୀନବନ୍ଧୁ, ଦୀନବନ୍ଧୁ। ଛାଡ଼ିଦେ। ଆରୁ ପାଇବ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ। ପିଲାକେ ବାଡ଼ି ପଡ଼ଲେ ସୋର୍ ପାଇବା। ଆରେ ପାଇବୁ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ ଗୋ ଦୀନବନ୍ଧୁ, ଦୀନବନ୍ଧୁ। କଥା ମାନି ଫେରି ଯିବୁ, କଥା ମାନି ଫେରି ଯିବୁ ଗୋ ଦୀନବନ୍ଧୁ, ଦୀନବନ୍ଧୁ। ମାମୁଁ ଗୋ, କେନ୍ଠାନେ ମାଇ ଭଞ୍ଜାର ଚୁରା ପିରତି ହେଇଥିଲା, ସେ କଥା ଟିକେ ତୋର ପିଲା ଭଲ୍ ଭାବେ ବୁଝେଇ ଦେବା, ନହେଲେ ଛାଡ଼େନି। ହଁ, କେନ୍ତା କରି ହେଇଥିଲା ସେ ଚୁରା ପିରତି? ତତେ ଲାଜ ନି ରଖିଆ, ତୁଇ ତ ସବୁ ଜାଣିଛୁ। ସଖା। ଆରୁ ପାଇବୁ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ। ପାଇବୁ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ ଗୋ ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ। ମାମୁଁ ଗୋ, ଆରୁ ତୁଇ କୁସାରିକେ ସେ ତ ଘନା, ପଡ଼ଲେ ହେବୁ ଚୁନା ଗୋ ବାବୁ, ପଡ଼ଲେ ହେବୁ ଚୁନା। ନନ୍ଦର ବେଟା କାଲିଆ ଟୋକା, ମାନି ଯ ଘାଏ ମନା। ତୁଇ କୁସାରିକେ ସେ ତ ଘନା, ପଡ଼ବେ ହେଲବୁ ଚୁନା। ହଁ, ଆର୍ ତୁମେ ହେଲ କୁସେ। କୁସେ। ଆଗ, ନେ ତ ଘା ଲଗା, ତୋର ଘନା କଲି ନେ ଛିଡ଼େ ଦେମୁ ଘରେ। ବିଦୁରି ଯିବ ଗୋ। ହଁ। ଆରୁ ତୁଇ କୁସାରିକେ ସେ ତ ଘନା, ପଡ଼ଲେ ହେବୁ ଚୁନା ଗୋ ବାବୁ, ପଡ଼ଲେ ହେବୁ ଚୁନା। ନନ୍ଦର ବେଟା କାଲିଆ ଟୋକା, ମାନି ଯ ଘାଏ ମନା। ମହାନଦୀର ପାନି କଲା ଝାଏ ଝାଏ, ମହାନଦୀର ପାନି କଲା ଝାଏ ଝାଏ, ମହାନଦୀର ପାନି କଲା ଝାଏ ଝାଏ। ଆରୁ ମହାନଦୀର ପାନି କଲା ଝାଏ ଝାଏ, ଖେଲି ବୁଲି ଦିନ ନେବୁ ଗୋ ଦୀନବନ୍ଧୁ, ଦୀନବନ୍ଧୁ। ପାଇବୁ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ। ପାଇବୁ ମାଡ଼ ଭାଙ୍ଗିବା ହାଡ଼, ଘରେ ବସି କାନ୍ଦୁଥିବୁ ଗୋ ଦୀନବନ୍ଧୁ, ଦୀନବନ୍ଧୁ। ସଖା, ଦୂତୀ କହୁଛେ ଯେ ଚୋରା ପ୍ରିୟତି ରାଧା କୃଷ୍ଣ କେନେ ହେଇଥିଲା ବୋଲୁଛନ୍। ସଖା ହୋ, କାଣା ହେଇଛେ ଜାନଛ? ଇଏ ଭାବୁଥିବା ଇ ଗାଁକେ ଶିଖେଇ ଆଇଛେ କାଁ ବୋଲିକରି। ଆମେ ହେନ୍ତା ପିଲା ନୁହେଁ। ଆମେ ହେନ୍ତା ଖରାପ ପିଲା ନୁହେଁ। ସେବେଲେ ଗୁଲମୁଲିଆ ବହୁତ ଥିଲୁ। ଯେତେବେଲେ ମିକ୍ସଚର ପାର୍ଟି ରାଜରୁ ଜହ ଗୁଲମୁଲିଆ ଥିଲୁ ଗୋ। ଏଭେ ପୁରା ସୁତର ହେଇଗଲୁ। ଯେନ୍ ଦିନୁ ମୋହନ ସରକାର ଜିତିଲା, ଆମେ ଦା ଡଗର ଛାଟ ଆର୍ ଶାବଳ ଡଗର ବଙ୍କା ନା ପିଲା। ହଁ, ହଁ। କେନ୍ତା ରେ ହେଇଥିଲା? ଠିକ୍ ଅଛେ ତାହେଲେ। ବାବୁ, ଆଗୋ ପଦ୍ମ ସତ୍ୟ ଯୁଗ କଳ୍ପର କଥା। ଆଗୋ ଶୁଣ ଶୁଣ ଏବେ ତୁହି ଦୂତିକା। ଆଗୋ ପଦ୍ମ ସତ୍ୟ ଯୁଗ କଳ୍ପର କଥା। ଆଗୋ ଶୁଣ ଶୁଣ ଏବେ ତୁହି ଦୂତିକା। ଆଗୋ ରାଧା ଥିଲେ ଧନ ରାଇ ରୂପରେ। ଆଗୋ ମୁଇଁ ଥିଲି ଦାମୋଦର ରୂପରେ ଗୋ, ଆମେ ପତି ପତ୍ନୀ ଜାଣ। ଆରେ ଯୁଗର ଶେଷରେ ମୋର ରାଇ କହୁଛନ୍ତି। ଆଗୋ ଯୁଗର ଶେଷରେ ମୋର ରାଇ କହୁଛନ୍ତି। ଦାମୋଦର ଚକ୍ରଧର, ଦାମୋଦର ପ୍ରଭୁ କିମ୍ପା ମତେ ଛନ୍ଦ କର। ଦାମୋଦର ଚକ୍ରଧର ପ୍ରଭୁ କିମ୍ପା ମତେ ଛନ୍ଦ କର। ସଖା ହୋ, ଇଟା ହଉଛେ ପଦ୍ମ ସତ୍ୟ ଯୁଗର କଥା। ରାଧା ଥିଲେ ରାଇ ରୂପରେ, ମୁଇଁ ଥିଲି ଦାମୋଦର ରୂପରେ। ଆମେ ପତି ପତ୍ନୀ ଥିଲୁ। ଯେତେବେଳେ ଯୁଗର ଶେଷ ଶେଷ ହେଇଆସଲା, ରାଧା କାଁ ବୋଇଲେ, ମତେ ତ ଏତେ ତୀର୍ଥ ବ୍ରତ ବୁଲେଇ ଆନଲ ପ୍ରଭୁ, ଗୁଟେ କଥାରେ ଛନ୍ଦ କରିଦେଲ ବୋଲେ। ଆମେ କାଏଁ କଥା ତୁମକୁ ଛନ୍ଦ କଲୁ ବୋଲୁ? ହଁ। ଆଗୋ ଆଶ୍ଚର୍ଯ୍ୟ ହୋଇ ଆମେ କହିଲୁ, କିମ୍ପା ତୁମକୁ ଗୋ ଛନ୍ଦ କରିଲୁ। ଆଗୋ ରାହି କହିଲେ ଗୋ ଚୋରା ପୀରତି, ସେଇଠାରେ ମୋର ବଳିଛି ମତି ଗୋ, ମୁଁ କହିଲି ସଖୀ ଶୁଣ। ଆରେ ସ୍ୱାମୀ ସ୍ତ୍ରୀ ଠାରେ ମୋର ଚୋରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ଠାରେ ମୋର ଚୋରା ପ୍ରୀତି ନୁହେଁ। ହେ ଅନ୍ୟ ଠାରେ ଚୋରା ପ୍ରୀତି ଭୁସ୍କି ଦୂତୀ। ଅନ୍ୟଠାରେ ଚୋରା ପ୍ରୀତି, ଭାଙ୍ଗ ଖାଇ ଦୂତୀ ଲୋ, ଅନ୍ୟଠାରେ ଚୋରା ପ୍ରୀତି। ଯେତେବେଲେ ଇ କଥା କହିଲେ ଭଗବାନ, ରାଧା ନାଇଁ ବୋଇଲେ, ବିଲକୁଲ, ବିଲକୁଲ ନାଇଁ, ମତେ ସେଇ ଚୋରା ପ୍ରୀତି ଦରକାର ବୋଇଲେ। ଭଗବାନ ବୋଇଲେ, କିନ୍ତୁ ଆମେ ସ୍ୱାମୀ ସ୍ତ୍ରୀ, ଆର୍ ଆମର ଠାନେ କାହେଲା ଚୋରା ପ୍ରୀତି କର୍ମା? ଆମେ ତ ହଉଛୁ ଖୁଲୁମ ଖୁଲା। ନାଇଁ, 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 ପ୍ରଭୁ, ମତେ ଚୋରା ପ୍ରୀତି ଦରକାର ବୋଇଲେ। ଭଗବାନ ତଥାସ୍ତୁ ବୋଇଲେ, ଇ ଯୁଗେ ନାଇଁ ହେଇପାରେ, ଇ ସତ୍ୟ ଯୁଗରେ ବି ନାଇଁ ହେଇପାରେ, ତ୍ରେତୟା ଯୁଗରେ ବି ନାଇଁ ହେଇପାରେ, ଦ୍ୱାପର ଯୁଗରେ ହେବା। କେନ୍ ଦ୍ୱାପର? ସୁବାହୁ ଦ୍ୱାପର। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆମେ କୃଷ୍ଣ ତୁମେ ମାଇ ଭଣଜା, ଯେ ଗୋପରେ ପାଇବେ ମଜା। ଆରେ ବିଧାତା ଲିଖନ ମୋର କେ କରିବ ଆନ, ଇ ମୋର ବିଧାତା ଲିଖନ ମୋର କେ କରିବ ଆନ। ଇ ମାଇ ଠାରେ ମୋର ମନ ପ୍ରାଣ ଧନ, ରାଧା ଠାରେ ମୋର ମନ ପ୍ରାଣ ଧନ ଗୋ, ଭଣେ ଅଧମ ବିପିନ। ଇହାଦେ ସୋର୍ ପାଇଲ? ହଏ, ଘରକେ ଯାଅ, ତୁମର ମା ବୁଆ ଖୁଜୁଥିବେ, ହେଟା ଭଲ୍ କଥା ନାଇଁ। ଆର୍ ଘା ଘରକେ ଯିମୁ। ତୋର୍ ଲାଗି ତ ଇ ପିଲା ଏନ୍ତା। ପିଲା, ଇଟା ଆମର ଦୂତୀ ନୁହେଁ ସେ। ଇଟା ହଉଛେ ଦୂତୀ। ଇହାଦେ କହିଥିଲେ ଯେ ଆଗୋ ବାବୁ, ଆର୍ ଗୁଟେ କଥାଟେ ପଚରାମି, କହିଦେବ ବୋଲେ ସାଙ୍ଗେ ସାଙ୍ଗେ ରାଧାକେ ଆନି ବୋଲେ। ଇହାଦେ କାଁ ବୋଲଛନ୍? ନାଇଁ ବୋଲଛନ୍ କାଁ ଯେ? ଆଗୋ ଶୁଣ ଶୁଣ ଦୂତୀ କାଲ ଶୁଣ ଦେଇ ମନ, ମୋର ପଚାରିବା କଥା ଗୋଟି କହିବୁ ବହନ। ଆଗୋ ଶୁଣ ଶୁଣ ଦୂତୀ କାଲ ଶୁଣ ଦେଇ ମନ, ମୋର ପଚାରିବା କଥା ଗୋଟି କହିବୁ ବହନ। ତ୍ରେତୟା ଯୁଗରେ ତୁଇ ସୁବର୍ଣ୍ଣର ସୀତା, କାହାର ସାଙ୍ଗେ ବିବାହ ହେଲୁ କହିବୁ ଦୁହିତା। ବାବୁ, ତ୍ରେତୟା ଯୁଗର ପରେ ସୁବର୍ଣ୍ଣ ସୀତା, ସେ ସୁବର୍ଣ୍ଣ ସୀତା କେନୁ ଆନିଥିଲେ, କେତେ ମଶା ଥିଲା, ସେଟା ବି କହବାରେ ପଡ଼ବା। ଆର୍ କାହା ସଙ୍ଗେ ବିବାହ ହେବୁ କହିବୁ ବନିତା, ଆର୍ ସେ କଥା ଗୁଟିକ ମୋର ମନେ ଯିବ ଚିନ୍ତା। ସଖା, ମତେ କହ କହ ସେଇ କଥା ନାଗରୀ ମୋର, ଏ ମତେ କହ କହ ସେଇ କଥା ଗଲାର ହାର। ତେବେ ବ୍ରତେ ଯିବି ଗୋ, ତେବେ ବ୍ରତେ ଯିବି ଗୋ, ତେବେ ବ୍ରତେ ଯିବି। ତେବେ ବ୍ରତେ ଯିବା ମନ ମୋର ନାଗରୀ ମୋର, ତେବେ ବ୍ରତେ ଯିବା ମନ ମୋର ଗଲାର ହାର। ସଖା, ଇ କଥା କହ ବଲ। ମାମୁଁ ଗୋ, ପାଚକ ଶୀର୍ଣ୍ଣଂ ପଞ୍ଜୁରୀ ଶୋଭିତଂ ଉଲ୍ଲୁକ ସୂର୍ଯ୍ୟ ତୟଂ। ମାଇପର ପେଚା ଚଢ଼େଇକରି କାଁ ବୋଲୁଛେ ଜାନିଛୁ? ସୁନାର ପଞ୍ଜୁରୀ ଭିତରେ ବସଲେ ବି ମୁଇଁ କେଡ଼େ ସୁନ୍ଦର ଦିଶମି ବୋଲୁଛେ। କାହିଁ କାଇଁଚ, କାହିଁ ମଣି, କାହିଁ ଘିଉଡ଼ା ମୁତ ପଇଡ଼ ପାଣି। ସେ ତୁ ସାରି ପଟେ କିମ୍ବା ଶୁଆ ପଟେ ହେଲେ କେନ ସୁନ୍ଦର ଦିଶବା? ଇ ମାଇପର ପେଚା ଚଢ଼େଇ ସୁନ୍ଦର ଦିଶବା କାଁ ଗୋ? ତୁଇ ହେଲେ ତୁଇ ହେଲେ କହ ମା। ହେଟା କେଭେ ନି ଦିଶେ ବଲ। ପିଲା, ଆରେ ତୁଇ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ। ଇ ଗଡ଼ିଆର ପିଲାକେ ନେଇ ଢାପୁଆଲେ, ଇ ବାଘ ଛୁଆକେ ନେଇ ଢାପୁଆଲେ। ହେଟା ପବିତ୍ର ହେବୁ। ଆରେ ତୁଇ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ରେ, ବାଘ ଛୁଆକେ ନେଇ ଢାପୁଆଲେ, ହଏ ଗୋ ଧନ ଷଣ୍ଢ ଛୁଆକେ ନେଇ ରଗୁହାଲେ, ହଏ ଗୋ ଧନ ବାଘ ଛୁଆକେ ନେଇ ଢାପୁଆଲେ। ସଖା, ରାଧା ବୋଲବାକେ ତାର ଜୀବନ ଚଲ କରୁଥିବା। ଆଗୋ ଇ ସଜେଇ ସଜେଇ ହୋଇ କେତେ ସଜାବୁ, ତୋ ଛେପ ନାକେ ସେନ ପାଉଡର କେତେ ଲଗାବୁ? ଆମକୁ ଫେର ପେଚା ବୋଲୁଛେ। ଆମକୁ ତୁଇ ପେଚା ବୋଲୁଥିଲୁ ନାଇଁ? ତୋର ନାକ୍ ଦେଖଲେ ଛଅ ପତର ନଙ୍ଗଲ ହେବା। ସଖା, ଆର୍ ସଜେଇ ସଜେଇ ହୋଇ କେତେ ସଜାବୁ, ତୋର ଛେପ ନାକେ ସେନ ପାଉଡର କେତେ ଲଗାବୁ? ଆର୍ ଅଲୁଆ ଭାତ ନାଇଁ ରୁଜୁଛେ, ଅଲୁଆ ଭାତ ନାଇଁ ରୁଜୁଛେ, ଅଲୁଆ ଭାତ ନାଇଁ ରୁଜୁଛେ। ବାବୁ, ଇଟା ତ ଯାତ୍ରା ହଉଛେ, ସେଇ ମା'ଙ୍କରଟା, ଇଠାନ ଅଲୁଆ ଚାଲିଥିଲା। ଏଁ? କାଁ ବୋଲ? କାଣା ଖାଇବ ବୋଲିଲେ? ମାଂସ ଦୁଇ ଫୁଟ ହେଇଥିଲେ ଭଲ୍ ହେଇଥିଲା ବୋଲିଥିଲେ। ମାଂସ ଦୁଇ ଫୁଟ ହେଇଥିଲେ ଟିକେ ଭଲ୍ ଲାଗିଥିବା ବୋଲେ। ନାଇଁ ହେଲେ ସୁକା ଝୁରି ଝୁରା ଦୁଇ ଫୁଟ ହେଲେ। ଆରେ ଅଲୁଆ ଭାତ ନାଇଁ ରୁଜୁଛେ, ଅଲୁଆ ଭାତ ନାଇଁ ରୁଜୁଛେ, ଅଲୁଆ ଭାତ ନାଇଁ ରୁଜୁଛେ। ଆରେ ଅଲୁଆ ଭାତ ନାଇଁ ରୁଜୁଛେ, ସୁକା ଝୁରି ନାଇଁ ପୁରାଲେ, ବାଘ ଛୁଆକେ ନାଇଁ ଢାପୁଆଲେ। ଆର୍ ତୁଇ ଗଲେ ଡାଲେ ଡାଲେ, ମୁଇଁ ଯିମି ବତରେ ରେ, ବାଘ ଛୁଆକେ ନାଇଁ ଢାପୁଆଲେ। ହଏ ଗୋ ଧନ, ଷଣ୍ଢ ଛୁଆକେ ନାଇଁ ରଗୁହାଲେ, ହଏ ଗୋ ଧନ, ଷଣ୍ଢ ଛୁଆକେ ନାଇଁ ରଗୁହାଲେ। ମାମୁଁ ଗୋ, ଆଗୋ ମଲା, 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 ମଲା। ଆରୁ କିଏ ଆନି ପିଲାକେ ମୋର ବେକେ ଫାନ୍ଦି ଦେଲା। ମଲା, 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 ମଲା। ମନୋଜ। ଆର୍ ସୁରେନ। ହେ ମଲା, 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 ମଲା। କିଏ ଆନି ପିଲାକେ ମୋର ବେକେ ଫାନ୍ଦି ଦେଲା। କିଏ ଆନି ପିଲାକେ ମୋର ବେକେ ଫାନ୍ଦି ଦେଲା। ମଲା, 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 ମଲା। ଆଗୋ ମାମୁଁ, ଆଗୋ ବଡ଼ ଲୁକ ବୋଲି କରି ଗୋ ମାରୁଥିଲୁ ବାହାଦୁରୀ। ବଡ଼ ଲୁକ ବୋଲି କରି ଗୋ ମାରୁଥିଲୁ ବାହାଦୁରୀ। କେଡ଼େ ଲୋ ଆରୁ ତୁଇ ତୋର କଥା ଆଡୁ ଜଣାଗଲା। କେଡ଼େ ଲୋ ଆରୁ ତୁଇ ତୋର କଥା ଆଡୁ ଜଣାଗଲା। ମଲା, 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 ମଲା। ଆଗୋ ମାମୁଁ, ଯେନ୍ଟା ବାବୁ ଘରେ ପଚରେଇଛନ୍, ସେଟା ଗୁଟା ଗୁଟା କହିଦେମା। ତାପରେ ଯେ ବାବୁ ବିଶ୍ୱାସ କରବେ। ଆମେ ତ ତ୍ରେତା ଯୁଗର କଥା ପଚରେଇଥିଲା, ଆମକୁ ବି ତ୍ରେତା ଯୁଗର କଥା ଗୁଟେ ପଚରେଇଛନ୍ ମାମୁଁ। ସେ ତ୍ରେତା ଯୁଗ କଥାକେ ଆମେ ଟିକେ ବୁଝେଇ ଦେମା। ଆଗୋ ଦୂତିକା ବଇଲେ ଶୁଣ ଗୋ, ନନ୍ଦର ବେଟା କାଲିଆ। ଯମୁନା ଘାଟରେ ଗୋପୀଙ୍କର ତୁମେ ମହତ ନିଆ। ଇଟା ସେ ବାବୁ ଗୋ, ମେପର ଜାଲମଲିଆ ନଟକୁଟିଆ ଚୋର। ଇମାନଙ୍କର କଥା ନି ଜାନି। ସେଥିର୍ଲାଗି ତ କେତେଟା ଗାଁ ଡେଗଲାନ ଦେଖୁଛୁ କି ନି? ମାମୁଁ ଗୋ, ଗୁଟେ କଥା ଗୋ। ଯେତେବେଲେ ଆମେ ଗୋପୀମାନଙ୍କର ସାଙ୍ଗେ ଯମୁନାକେ ସ୍ନାନ କରି ଯାଇଥିଲୁ ମାମୁଁ, ଇ ପିଲା ଆମର ବସ୍ତ୍ର ନେଇକରି ସେ ଗଛ ଉପରେ ଉଲେଇ ଦେଇଥିଲେ। ଇଟା ତ ସେ ଜାଲମଲିଆ। କି ପିଲା? ହଁ। କପଡ଼ା ଚୁରନି ପିଲା ଇଟା। ଇଟା ସେ ପିଲା ଗୋ। ହଁ ବୋ। ତୁଇ କପଡ଼ା ଚୁରେଇଥିଲୁ? କେନ୍ତା? କେ ନେଇଥିଲା ଆମର କପଡ଼ା? କିଏ? ମୁଇଁ ତ ଗଛେ ଥିଲି। ଆମେ ରଖି ଦେଇଥିଲୁ ତମରଟା ନା ବୋ। ମାମୁଁ ଗୋ, ହେ ଦୂତିକା ବଇଲେ ଶୁଣ ଗୋ, ନନ୍ଦର ବେଟା କାଲିଆ। ଯମୁନା ଘାଟରେ ଗୋପୀଙ୍କର ତୁମେ ମହତ ନିଆ। ଅଦ୍ଭୁତ କଥା ଏ କହିଲ ନଟ ନାଗର ହରି। ଗୁରୁଙ୍କୁ ଗୋଚର ନଥିବ ମୁଇଁ ଅବଳା ନାରୀ। ଆଗୋ ମାମୁଁ, ଆଗୋ ତ୍ରେତୟା ଯୁଗର କଥା ଏ, ହେ ତୁ କର ମୋହନ। ସେତୁ ବନ୍ଧ ଠାରେ ମୁଇଁ ଗୋ ହୋଇଥିଲି ସୁବର୍ଣ୍ଣ। ସୁବର୍ଣ୍ଣ ସୀତା ଯେ ମୋର ନାମ, ରାମେ ହୋଇଲି ବିଭା। ରୂପ ଗୁଣ ମୋର ଦେଖି ଗୋ ବାବୁ କିଏ ସହେବା। ଆଗୋ ତ୍ରେତାରେ ସୁବର୍ଣ୍ଣ ମୂରତି, ଦ୍ୱାପରେ ହେଲି ଦୂତୀ। ଭୈରବ ଋଷି ମୋର କାନ୍ତ ଗୋ, ତାଙ୍କର ହେଲି ଦୁହିତୀ। ଅବିଶ୍ୱାସ ଥିଲେ ଦେଖିବ, ପଢ଼ିବ ରାମାୟଣ। ବାଗ୍ଦେବୀକୁ ଧ୍ୟାଇ ଲେଖିଲେ ଜୟ ଦେବ ଜ୍ଞାନ। ଯିମା ଗୋ ବାବୁ, ଯିବାରଟା ଯିମି ହେଲେ ତୁମେ କେନ ଥିବ ଗୋ? ମୋର୍ ଜାଗା? ହେ ଗୋ। ମୋର୍ ଜାଗା ହଉଛେ ସେ ଯମୁନା କୂଳର କଦମ୍ବ ବୃକ୍ଷ। ଆର୍ ମୋରଟା ରେ ମା ଫଲସା ତଲ। ମା, ତୁମେ କାଁ କରସ ଫଲସା ତଲେ? କାଁ କରସି ମୁଇଁ? ହେ ଗୋ। ଯେତେବେଲେ ଚୈତ ମାସ ଆସିଯିବା ପୁତା, ଗାଁ ଗାଁ ଫୁଲ ପକାସି ଆର୍ ମଙ୍ଗଳା ବୁଲାସି। ଇ ମା, କେନ୍ତା କରି ଗୋ? କେନ୍ତା କରି ଗୋ ବୋଲୁଛି। ମାମୁଁ ଗୋ, ହେନ୍ତା ହେଲେ ଯିମା। କୃଷ୍ଣଙ୍କୁ ପ୍ରବୋଧ ଦେଇଣ।